ሰላም ለሕሊናከ ዘይሔሊ ሠናያተ ለውሉደ ሰብእ ምሕረተ ክርስቶስ ብርሃን ዘአሰሰልከ ጽልመተ ላዕለ ኪሩቤል ነቢረከ ዘትሬኢ ቀላያተ ስቡሕኒ ወልዑል አንተ። ሰላም ለሕንብርትከ ማእከለ ጠባይዕ ዘተመላእከ በኵሉ ትስብእቱ ዘይትሜሰል ማዕከከ መንግሥተ ሰማያት ክርስቶስ ከመ ዮሐንስ ሰበከ በሀፍ ወበድካም እለ አሥመሩ ኪያከ ዲናረ ሃይማኖት ነሢኦሙ የአትዉ ሰርከ። ሰላም ለሐቌከ እንዘ ቦ ልዕልና ከመ ገብር ድኩም ዘቀነተ ሐብለ ትሕትና ኅብስተ ሕይወቶሙ ክርስቶስ ለእለ ይነሥኡ ስመ ክርስትና አኮአ ኅብስተ እስራኤል መና ዕሴተ ሞት ፈደየ በሲና። ሰላም ለአቍያጺከ አዕማደ ያቁም ወበለዝ እለ ይጸወራ ቦቶን መልክዓተ ኵሉ ትእዛዝ ኢየሱስ ክርስቶስ ምጽላለ ሕይወትየ አርዝ ተበአሶ በጽላሎትከ ለአርዌ ዐመፃ ወሕምዝ ኢይሳነነኒ ለገብርከ ዳግመ እምዝ።